365 ມື້ທີ່ເຮົາຜ່ານມາໂຄດມີຄ່າເລີຍວ່າ ຫຼາຍສິ່ງຫຼາຍຢ່າງຂອງຊີວິດມັນປ່ຽນແປງໄປພາຍໃນປີດຽວ. ບາງເລື່ອງລາວກວ່າຊິຜ່ານມາໄດ້ ບໍ່ຕາຍກະບຸນປານໃດແລ້ວ. ບາງຄົນຫາຍໄປໃນປີນີ້, ບາງຄົນເຂົ້າມາໃນຊີວິດ ປ່ຽນໄປຕາມການເວລາ. ຂອບຄຸນເດີຊີວິດ ທີ່ພາກ້າວຍ່າງຜ່ານ 365 ມື້ມາໄດ້. ຂອບຄຸນທັງສິ່ງທີ່ດີແລ້ວກະບໍ່ດີ, ຂອບຄຸນຄວາມຜິດຫວັງ, ຄວາມເສຍໃຈ, ຮ້ອງໄຫ້ບໍ່ສົມຫວັງ ທີ່ເຮັດໃຫ້ເຮົາຈື່ຈຳ, ຮຽນຮູ້ຄວາມຜິດພາດ, ປັບປຸງປ່ຽນແປງເສັ້ນທາງຊີວິດ. ຂອບຄຸນຄົນບາງຄົນທີ່ເຮັດໃຫ້ເຮົາຮູ້ວ່າ ມິດຕະພາບບໍ່ໄດ້ຂຶ້ນຢູ່ກັບເງິນຢ່າງດຽວ, ແຕ່ມັນຂຶ້ນຢູ່ກັບຄວາມຈິງໃຈ. ຂອບຄຸນຮ່າງກາຍຫົວໃຈທີ່ພາເຮົາຜ່ານພົ້ນສຸກທຸກຮ້ອນໜາວ ຈົນຜ່ານອີກປີ. ຂອບຄຸນອີ່ພໍ່ອີ່ແມ່, ພໍ່ຕູ້ແມ່ຕູ້ ທີ່ຄອຍເປັນກຳລັງໃຈ, ຍຶດໜຽວຄວາມຮູ້ສຶກ, ບໍ່ວ່າຊິລົ້ມປານໃດ, ເຈັບປານໃດ, ເຮົາກະລຸກຂຶ້ນມາ ສູ້ເພື່ອຄົນທາງຫຼັງ. ຢ່າງໜ້ອຍກຳລັງໃຈມັນກະເຮັດໃຫ້ເຮົາຮູ້ວ່າ ຍັງຖອຍບໍ່ໄດ້, ທໍ້ບໍ່ໄດ້, ຕາຍບໍ່ໄດ້.